ညစာပိုင်း အချိန်ပါ အာရက္ခပြည်သူပြည်သားအပေါင်းရို့ အကျွန်ုပ် Arakan Princess Media ကနေ ညစာပိုင်း သတင်းထုတ်လွှင့်မှုအစီအစဉ်ကနေ ပြန်လည်ကြိုဆိုလိုက်ပါတယ်။ ဒီနေ့ ညစာပိုင်း သတင်းထုတ်လွှင့်မှုအစီအစဉ်ကိုလည်း အကျွန်ုပ် စံသိန်းနုနဲ့အတူ ကျွန်တော် စံသိန်းထွန်းတို့က တင်ဆက်ပေးလာဖို့စွာ ဖြစ်ပါတယ်။ ဟုတ်ပါတယ် ကိုစံသိန်းထွန်း။ အကျွန်ုပ်တို့ ယဟန်နေ့ရဲ့ ပြည်တွင်းသတင်းတိကတော့ကာ ULA/AA ကူညီမှုတိအတွက် အထူးပင် ကျေးဇူးတင်ဟိပါကြောင်း မရန်နယ်မြေအုပ်ချုပ်ရေးကောင်စီ မရလေးကာကွယ်ရေးတပ်က ထုတ်ပြန်လိုက်ပါတယ်။ ရခိုင်မှာ 5 ရက်အတွင်း မိုးထစ်ချုန်းရွာဖို့လို့ မိုးလေဝသသတင်းဌာန သတိပေးထုတ်ပြန်လိုက်တဲ့ သတင်းတိ ဖြစ်ခဲ့ပါတယ်။ အကိုပါတို့ ယဟန်နေ့ သတင်းတိကိုလည်း တစ်ခေါက် ပြောပြပေးပါလား။ ဟုတ်ပါယ မစံသိန်းနု။ ဒီကနေ့ နားထောင်ကြဖို့ ပြည်ပသတင်းတိကတော့ကာ အစ္စရေးကို အီရန်ဖက်က ဒုံးကျည် 100 နဲ့ တုံ့ပြန်တိုက်ခိုက်လိုက်ပါတယ်။ ငရင်းနီစခန်းက စစ်ကောင်စီတပ်သားတိ တိုက်ပွဲမစခင်ကပင် ထွက်ပြေးလာပါတယ်။ တရုတ်မှာ ဝူတိုက် တိုင်ဖွန်းမုန်တိုင်း တိုက်ခဲ့လို့ လူထောင်ချီ အိုးအိမ်စွန့်ခွာ ထွက်ပြေးနေရတဲ့ သတင်းတိ ဖြစ်ပါတယ်။ မစံသိန်းနုမက ပြည်တွင်းသတင်းတွေကိုလည်း တစ်ခေါက်လောက် ပြောပြပေးစေချင်ပါတယ်။ ကောင်းပါပြီ ကိုစံသိန်းထွန်း။ အကျွန်ုပ်တို့ ယဟန်နေ့ရဲ့ ပြည်တွင်းသတင်းတိထဲက အရင်ဦးဆုံးတစ်ပုဒ်ကို ပြောပြဖို့ဆိုကေ ULA/AA ကူညီမှုတိအတွက် အထူးပင် ကျေးဇူးတင်ပါကြောင်း မရနယ်မြေအုပ်ချုပ်ရေးကောင်စီ မရလေးကာကွယ်ရေးတပ်က သတင်းထုတ်ပြန်လိုက်ပါတယ်။ သင်တန်းကာလအတွင်း လိုအပ်စွာတိကို ကူညီပံ့ပိုးပေးခဲ့တဲ့ ရခိုင်အမျိုးသားအဖွဲ့ချုပ် အာရက္ခတပ်တော် ULA အပေါ် အထူးပင် ကျေးဇူးတင်ဟိပါကြောင်း မရနယ်မြေအုပ်ချုပ်ရေးကောင်စီ မရလေးကာကွယ်ရေးတပ် MDC MDF က ဇွန်လ 12 ရက်နေ့မှာ သတင်းထုတ်ပြန်ထားပါတယ်။ ထုတ်ပြန်ချက်မှာ သင်တန်းကာလအတွင်း လိုအပ်စွာတိကို ကူညီပံ့ပိုးပေးခဲ့တဲ့ ပြည်တွင်းပြည်ပဟိ မရပြည်သူလူထုနဲ့ ရခိုင်အမျိုးသားအဖွဲ့ချုပ် အာရက္ခတပ်တော်အပေါ် အထူးပင် ကျေးဇူးတင်ဟိပါတယ်လို့ ဖော်ပြထားပါတယ်။ မရနယ်မြေအုပ်ချုပ်ရေးကောင်စီ မရလေးကာကွယ်ရေးတပ်က စီစဉ်ပြုလုပ်တဲ့ အခြေခံစစ်ပညာသင်တန်း အမှတ်စဉ် 4 သင်တန်းဆင်းပွဲ အခမ်းအနားကို ဇွန်လ 11 ရက်နေ့က အောင်မြင်စွာ ကျင်းပခဲ့တယ်လို့ ဆိုပါတယ်။ ယင်းသင်တန်းဆင်းပွဲ အခမ်းအနားသို့ မရနယ်မြေအုပ်ချုပ်ရေးကောင်စီက တာဝန်ဟိရဲ့လူတိ၊ မရလေးကာကွယ်ရေးတပ်ဖွဲ့က တပ်မှူးတိ၊ မဟာမိတ်တပ်မှူးတိနဲ့ တိုင်းနဲ့ရပ်ရွာတိက ကိုယ်စားလှယ်တိ အသီးသီး တက်ရောက် ချီးမြှင့်ခံခဲ့တယ်လို့လည်း သိရှိရပါတယ်။ ဆက်လက်ပြီးကေ ရခိုင်မှာ 5 ရက်အတွင်း မိုးထစ်ချုန်းရွာဖို့လို့ မိုးလေဝသဌာနက သတိပေးထုတ်ပြန်လိုက်ပါတယ်။ ရခိုင်ပြည်မှာ ဒီနေ့ ဇွန်လ 14 ရက်နေ့ကနေ ဇွန်လ 19 ရက်နေ့အထိ မိုးထစ်ချုန်းရွာနိုင်ကြောင်း မိုးလေဝသဌာနက ဒီနေ့ ဇွန်လ 14 ရက်နေ့ ညစာ 8 နာရီအချိန် သတိပေးထုတ်ပြန်ထားပါတယ်။ ထုတ်ပြန်ချက်အတွင်း ဒီနေ့ ဇွန်လ 14 ရက်နေ့ ညစာသားကပင် ဇွန်လ 19 ရက်နေ့အတွင်း ရခိုင်ပြည်နေရာအနှံ့အပြားမှာ မိုးထစ်ချုန်းရွာသွန်းပြီးကေ တချို့ဒေသတိမှာဆိုကေ ဒေသအလိုက်နဲ့ နေရာကွက်လို့ မိုးကြီးဖို့လို့ ဖော်ပြထားပါတယ်။ ရခိုင်ကမ်းရိုးတန်းတစ်လျှောက်နဲ့ ကမ်းလွန်ပင်လယ်ပြင်တို့မှာ ရံဖန်ရံခါ မိုးသက်လေပြင်းတိ ကျရောက်ပြီး လှိုင်းကြီးနိုင်ပါကြောင်း၊ မိုးသက်လေပြင်းတိ ကျရောက်စဉ် ရေပြင်မြေပြင်လေဆို တစ်နာရီကို မိုင် 30 အထိ တိုက်ခတ်နိုင်ကြောင်းလည်း ဆိုပါတယ်။ ရခိုင်ကမ်းရိုးတန်းတစ်လျှောက်နဲ့ ကမ်းလွန်ပင်လယ်ပြင်တို့မှာ မိုးသက်လေပြင်းတိ ကျရောက်စဉ် လှိုင်းအမြင့်ဆို 8 ပေကနေ 10 ပေလောက်အထိ ဟိနိုင်ကြောင်းလည်း သိရပါတယ်။ မိုးပြင်းထန်စွာ ရွာသွန်းစွာနဲ့အတူ လေပြင်းတိုက်ခတ်စွာ၊ မိုးထစ်ချုန်းရွာစွာ၊ မိုးကြိုးပစ်စွာ၊ လျှပ်စီးလက်စွာ၊ မိုးသီးတိ ကြွေစွာ၊ ရေကြီးစွာနဲ့ မြေပြိုစွာ စတဲ့ သဘာဝဘေးအန္တရာယ်တိ ဖြစ်ပေါ်နိုင်ရေးအတွက် ကုန်းမြင့်ဒေသနားမှာ နေထိုင်ရန်လူတိအနေနဲ့ မြေပြိုမှုအန္တရာယ်၊ မြစ်ချောင်းနားမှာ နေရန်လူတိအနေနဲ့ ရေကြီးရေလျှံမှုတိကို ကြိုတင်သတိပြု ရှောင်ရှားနိုင်ဖို့ကိုလည်း မိုးလေဝသဌာနက အသိပေးနှိုးဆော်ထားစွာလည်း ဖြစ်ပါတယ်။ ဟုတ်ပါယ မစံသိန်းနု။ ယခုတစ်ခါ ကျွန်တော်တို့ ပြည်ပသတင်းတိဖက်ကို ကြည့်ခဲ့ပါမယ်။ အစ္စရေးကို အီရန်က ဒုံးကျည် 100 နဲ့ တုံ့ပြန်တိုက်ခိုက်လိုက်တဲ့ သတင်းနဲ့ စချင်ပါတယ်။ အစ္စရေးနိုင်ငံရေ အီရန်နိုင်ငံ၏ အနုမြူစက်ရုံတိနဲ့ စစ်ရေးအခြေစိုက်စခန်းတိကို ဗုံးကြဲတိုက်ခိုက်ခဲ့ပြီးနောက် အီရန်ဖက်က အစ္စရေးနိုင်ငံထဲသို့ ဒုံးကျည် 100 နဲ့ လက်တုံ့ပြန်တိုက်ခိုက်ခဲ့ပါတယ်။ ဇွန် 13 ရက်နေ့က အစ္စရေးက ကြိုတင်တိုက်ခိုက်မှုအဖြစ် အီရန်နိုင်ငံတွင်းရှိ အနုမြူစက်ရုံတိ၊ စစ်ရေးအခြေစိုက်စခန်းတိနဲ့ အီရန်စစ်တပ်အကြီးအကဲတိ နေအိမ်တိကို ဗုံးကြဲတိုက်ခိုက်ခဲ့ပြီးနောက် အီရန်ကလည်း ဒုံးကျည်တိနဲ့ ပြန်လည်တိုက်ခိုက်ခဲ့စွာ ဖြစ်ပါတယ်။ အီရန်၏ ဒုံးကျည်တိကို အမေရိကန်နိုင်ငံက ကူညီထောက်ပံ့ထားတဲ့ ဒုံးပစ်ခုခံစနစ်တိနဲ့ အစ္စရေးဖက်က ကြားဖြတ်ဟန့်တားနိုင်ခဲ့ကေလည်း တချို့ဒုံးကျည်တိစွာ တဲလ်အဗစ်မြို့မှာ ကျရောက်ထိမှန်ခဲ့ပြီးကေ လူ 41 ယောက် ထိခိုက်ဒဏ်ရာရခဲ့ပါန အဆောက်အဦးတိနဲ့ နေအိမ်တိ ပျက်စီးခဲ့ပါတယ်။ အစ္စရေး၏ ယင်းတိုက်ခိုက်မှုကြောင့် အီရန်စစ်ဦးစီးချုပ် ဗိုလ်ချုပ် မိုဟာမက် ဘဟီရီနဲ့ အီရန်အစ္စလာမ်မစ် တော်လှန်ရေးအစောင့်တပ်ဖွဲ့၏ တပ်မှူးချုပ် ဗိုလ်ချုပ်ကြီး ဟူစင် ဆလာမီတို့ သေဆုံးခဲ့ကြောင်း အီရန်နိုင်ငံပိုင် ရုပ်သံက ကြေညာထားစွာ ဖြစ်ပါတယ်။ လက်ရှိ အီရန်အစ္စရေး ပဋိပက္ခကြောင့် ကမ္ဘာ့ဈေးကွက်တိနဲ့ နိုင်ငံတကာ လေကြောင်းလိုင်းတိ မတည်မငြိမ် ဖြစ်ပေါ်နေသင့်စွာ ဖြစ်ပါရေ။ အရာတစ်ပုဒ်အနေနဲ့ ငရင်းနီစခန်းက စစ်ကောင်စီတပ်သားတိ တိုက်ပွဲမစခင်ကပင် ထိုင်းဖက်သို့ ထွက်ပြေးလာရေ သတင်းကို ပြောပြပေးချင်ပါရေ။ ထိုင်းမြန်မာနယ်စပ်မှာ ဟိရေ ဖက်ဆစ်စစ်ကောင်စီတပ်စခန်းတစ်ခု ဖြစ်တဲ့ ငရင်းနီစခန်းက စစ်ကောင်စီတပ်သားတိစွာ တိုက်ပွဲမစခင်ကပင် ထိုင်းဖက်သို့ ထွက်ပြေးလာကြောင်း KNU စိတ်ရီ သတင်းရင်းမြစ်တိဖက်က သိရပါရေ။ ကုန်ခါရေ ဇွန် 10 ရက်နေ့က ကရင်အမျိုးသားလွတ်မြောက်ရေးတပ်မတော် KNLA နဲ့ ပူးပေါင်းတပ်တို့စွာ ဗောဓိစခန်းကို သိမ်းပိုက်ပြီး ငရင်းနီဖက်ကို လှည့်လာဖို့ လုပ်တုန်း ထွက်ပြေးလာစွာလို့ သိရပါရေ။ ငရင်းနီစခန်းစွာ ဗောဓိစခန်းနဲ့ အပါဆုံးမှာ ဟိနေရေ စခန်းတစ်ခု ဖြစ်ပနာ တိုက်ပွဲဖြစ်ပွားခလို့ ဟိကေ စစ်ကောင်စီအနေနဲ့ စစ်ကူမပေးနိုင်ရေ အခြေအနေမှာ ဟိနေကြောင်း၊ ယင်းနယ်တဝန်း နယ်မြေရှင်းလင်းမှု မလုပ်ရသေးကြောင်းလည်း KNU တပ်မဟာ 4 အတွင်းရေးမှူး ပဒိုစောအေးနက ပြောကြားထားပါရေ။ ထိုင်းမြန်မာနယ်စပ်မှာ ဟိရေ စစ်ကောင်စီစခန်းတိကို KNLA နဲ့ ပူးပေါင်းတပ်တို့က တစ်ခုပြီးတစ်ခု သိမ်းယူခပနာ ဒေခု ငရင်းနီစခန်းကိုပါ ရဟိခရေအတွက် ထီးခီနယ်စပ်တစ်ခုမှာ စစ်ကောင်စီစခန်းတိ လုံးဝကင်းစင်လာပျာ ဖြစ်ကြောင်း သိဟိရပါရေ။ နောက်ဆုံးတစ်ပုဒ်အနေနဲ့ တရုတ်မှာ အပူလှိုင်း တိုင်ဖွန်းမုန်တိုင်း တိုက်ခတ်လို့ လူထောင်ချီ အိုးအိမ်စွန့်ခွာ ထွက်ပြေးနေရတဲ့ သတင်းကို ပြောပြပေးချင်ပါရေ။ တရုတ်နိုင်ငံတောင်ပိုင်းမှာ ဇွန် 13 ရက်နေ့က တိုက်ခတ်ခရေ အပူလှိုင်း တိုင်ဖွန်းမုန်တိုင်းကြောင့် လူထောင်နဲ့ချီ အိုးအိမ်စွန့်ခွာ ထွက်ပြေးနေရရေလို့ နိုင်ငံပိုင်သတင်းဌာန ရှင်ဟွာမှာ ဖော်ပြထားပါရေ။ ဆောက်လုပ်ရေးလုပ်ငန်းခွင်တိ မြေနင်းပိုင်း ရေလွှမ်းမိုးမှု ခံရရေ ဒေသတိနဲ့ လျှပ်တစ်ပြက် ရေကြီးမှု အန္တရာယ် ဟိရေ ဒေသတိက လူပေါင်း 16561 ယောက်ကို ဘေးလွတ်ရာ ရွှေ့ပြောင်းထားပြီး ပင်လယ်ပြင်မှာ အလုပ်လုပ်နေရေ လူပေါင်း 40000 ကိုလည်း ကမ်းထက်ကို ရွှေ့ပြောင်းပေးခရေလို့ ဆိုပါရေ။ အပူလှိုင်း တိုင်ဖွန်းမုန်တိုင်းစွာ တရုတ်နိုင်ငံ ကုန်းတွင်းကနေ ဝင်ရောက်လာစွာ ဖြစ်ပနာ အနောက်မြောက်ဖက်သို့ ရွေ့လျားလာပနာ ကွန်တုံနဲ့ ကွန်ရှီကြား ကုန်းတွင်းပိုင်းကို တနာရီ လေတိုက်နှုန်း 101 ကီလိုမီတာနဲ့ တိုက်ခတ်ခစွာလည်း ဖြစ်ပါရေ။ ကုန်ခါရေ ဩဂုတ်လအတွင်းကလည်း ဖိလစ်ပိုင်၊ ထိုင်ဝမ်နဲ့ တရုတ်အရှေ့ပိုင်းတို့ကို ဂေမင် တိုင်ဖွန်းမုန်တိုင်း ဝင်ရောက်တိုက်ခတ်ခစွာကြောင့် လူအယောက် 30 ထက်မနည်း သေဆုံးခရသင့်စွာ ဖြစ်ပါရေ။ ဟုတ်ပါရေ ကိုစံသိန်းထွန်း၊ အခုတစ်ခါမှာတော့ခါ အားကစားသတင်းတိဖက်သို့ အလှည့်ပေးခဲ့ပါမယ်။ မန်ယူ ဂန္ထဝင်ကစားသမားဟောင်း ဒေးဗစ်ဘက်ခမ်စွာ သူရဲကောင်းပြုပွဲ ချီးမြှင့်ခံရပါရေ။ ဘောလုံးကစားသမားနဲ့ ပရဟိတလုပ်ငန်းတိမှာ အကျိုးပြုဆောင်ရွက်ပေးနေရေ မန်ယူ ဂန္ထဝင်ကစားသမားဟောင်း ဒေးဗစ်ဘက်ခမ်ကို United Kingdom ၏ Charles ဘုရင်က ဂုဏ်ထူးဆောင် သူရဲကောင်းဘွဲ့ ချီးမြှင့်ပေးအပ်ခကြောင်း ဗြိတိန်သတင်းဌာနက ဇွန်လ 14 ရက်နေ့မှာ ဖော်ပြပါရေ။ ယင်းဂုဏ်ထူးဆောင် သူရဲကောင်းဘွဲ့ကို Charles ဘုရင်က သူ၏ နှစ်ပတ်လည်မွေးနေ့ ဂုဏ်ပြုစာရင်းမှာ ထည့်သွင်းခစွာ ဖြစ်ပါရေ။ ဘုရင် Charles ၏ မွေးနေ့စွာ နိုဝင်ဘာလ 14 ရက်နေ့ ဖြစ်ကေလည်း လန်ဒန်မှာ နှစ်စဉ်ကျင်းပလေ့ဟိ၍ စေတီဘုရင် အခမ်းအနားနဲ့ သူ၏ တရားဝင်မွေးနေ့ကို ဒီနှစ် စနေနေ့မှာ ကျင်းပခစွာ ဖြစ်ပါရေ။ လန်ဒန် လယ်ရီဆန်အသင်းအတွက် နိုင်ငံတကာပွဲပေါင်း 115 ပွဲ ကစားပေးခရေ ဘက်ခမ်စွာ 2003 ခုနှစ်မှာ အများအကျိုးအတွက် စွမ်းစွမ်းတမံ ဆောင်ရွက်ပေးသူများဆု OBE ဂုဏ်ထူးဆောင်ဘွဲ့ကို ရဟိခပနာ 2005 ခုနှစ်မှာတော့ခါ UNICEF သံတမန်အဖြစ် တာဝန်ထမ်းဆောင်ဖူးခပါရေ။ ယင်းအပြင် သဘာဝပတ်ဝန်းကျင်အကြောင်းကို နောင်မျိုးဆက်တိအတွက် အသိပညာပေး မှတ်တမ်းရေးဆိုင်ရာ အစီအစဉ်တိဖြစ်တဲ့ Brand Foundation မှာလည်း အဖွဲ့ဝင်အဖြစ် ပါဝင်ခကြောင်းလည်း သိရပါရေ။ လက်ရှိမှာတော့ခါ ဘက်ခမ်စွာ ကမ္ဘာကျော်ဘောလုံးသမားတိဖြစ်တဲ့ မက်ဆီ၊ ဆွာရက်စ်၊ အယ်လ်ဗာရို ကစားနေရေ အမေရိကန်အခြေစိုက် အင်တာမီယာမီ ဘောလုံးအသင်း၏ ပူးတွဲပိုင်ရှင်တစ်ယောက် ဖြစ်ကြောင်းလည်း သိရပါရေ။ သူ၏ ဘောလုံးကစားသမားဘဝကိုတော့ခါ လွန်ခါရေ 1999 ခုနှစ်က မန်ယူအသင်းနဲ့ စတင်ခစွာ ဖြစ်ပနာ နည်းပြကြီး ဆာ အဲလက်စ် ဖာဂူဆန် လက်အောက် မန်ယူအတွက် ဆုဖလား 12 လုံး ဆွတ်ခူးရဟိခကြောင်းလည်း သိဟိရပါရေ။ ဟုတ်ပါယ မစံသိန်းထွန်း၊ အခုတစ်ခါ ကျွန်တော်က ကလေးကမ္ဘာ့ဖလားဘောလုံးပွဲ နက်ဖြန်စဖို့ ဟိနေ သတင်းကို ပြောပြပေးချင်ပါရေ။ အမေရိကန်နိုင်ငံက အိမ်ရှင်အဖြစ် လက်ခံကျင်းပဖို့ ကလေးကမ္ဘာ့ဖလားဘောလုံးပြိုင်ပွဲကို နက်ဖြန် ဇွန် 15 ရက် တနင်္ဂနွေနေ့ စတင်ကျင်းပဖို့ ဟိကြောင်း သိရပါရေ။ အသင်းပေါင်း 32 သင်း ပါဝင်ယှဉ်ပြိုင်လာဖို့ 2025 ကလေးကမ္ဘာ့ဖလားပြိုင်ပွဲ အဖွင့်ပွဲစဉ်ကိုတော့ တိုက်စစ်မှူး မက်ဆီ ကစားနေရေ အင်တာမီယာမီအသင်းနဲ့ Al Ahly အသင်းတို့ ကစားလာဖို့စွာပါ။ အသင်းပေါင်း 32 သင်းအထိ တိုးချဲ့ယှဉ်ပြိုင်ဖို့ ဖြစ်တဲ့ ဒေနှစ် ကလေးကမ္ဘာ့ဖလားပြိုင်ပွဲကို လေးသင်းစီ ပါဝင်ရေ အုပ်စုရှစ်စုနဲ့ ယှဉ်ပြိုင်လာဖို့စွာ ဖြစ်ပါရေ။ ဒေနှစ် ကလေးကမ္ဘာ့ဖလား၏ ဆုကြေးငွေကိုတော့ခါ အမေရိကန်ဒေါ်လာ 1 ဘီလီယံ သတ်မှတ်ထားကြောင်း FIFA ဘောလုံးအဖွဲ့ချုပ်က မတ်လ 5 ရက်နေ့မှာ ကြေညာထားစွာ ဖြစ်ပါရေ။ ပရီးမီးယားလိဂ် ဝါရင့်ကွင်းလယ်ကစားသမားတစ်ယောက်ဖြစ်တဲ့ ဂျိမ်းစ် မီလ်နာစွာ ဘရိုက်တန်အသင်းမှာ အရ တစ်နှစ်ထပ်ကစားဖို့အတွက် စာချုပ်သက်တမ်းတိုးဖို့ သဘောတူလိုက်ပြီလို့ ရိုက်တာသတင်းဌာနက ဇွန်လ 13 ရက်နေ့မှာ ဖော်ပြခပါရေ။ အသက် 39 နှစ်အရွယ် ဂျိမ်းစ် မီလ်နာစွာ ဒဏ်ရာပြဿနာကြောင့် ပြီးခါရေ ဘောလုံးရာသီက လေးပွဲသာ ပါဝင်ကစားခွင့် ရဟိခကေလည်း ဗြိတိန်အသင်းက စာချုပ် ထပ်တိုးဖို့ စီစဉ်ခစွာ ဖြစ်ပါရေ။ စာချုပ်တိုးစွာနဲ့ ပတ်သက်လို့ ဘရိုက်တန် နည်းပြ ဖာဘီယန်က လာဖို့ ဘောလုံးရာသီမှာ ဂျိမ်းစ်ကို ကျွန်တော်တို့နဲ့အတူ ထပ်တွေ့ရမှာပေါ့။ ပြီးခဲ့တဲ့ ရာသီကတော့က သူ အသင်းကို မကူညီနိုင်ခပါ။ သူ့မှာ ဟိရဲ့ အတွေ့အကြုံက တန်ဖိုးမဖြတ်နိုင်ရေအပြင် အထူးသဖြင့် လူငယ်ကစားသမားတိအတွက် စံပြဖြစ်ပါရေလို့ ပြောဆိုခပါရေ။ လွန်ခဲ့တဲ့ 2002 ခုနှစ်က လိဒ်ယူနိုက်တက်အသင်းမှာ ကစားသမားဘဝကို စတင်ခရေ ဂျိမ်းစ် မီလ်နာဆို လီဗာပူး၊ မန်စီးတီး၊ အက်စတန်ဗီလာ၊ ဘရိုက်တန်အသင်းတို့မှာ ပရီးမီးယားလိဂ်ပွဲပေါင်း 638 ပွဲ၊ 55 ဂိုးသွင်း၊ 88 ဂိုး ဖန်တီးပီးထားကေလို့ သိရပါရေ။ ဆုဖလားတိအနေနဲ့ ချန်ပီယံလိဂ်ဖလား တစ်လုံး၊ ပရီးမီးယားလိဂ်ဖလား သုံးလုံး၊ FA ဖလား နှစ်လုံး၊ ကာရာဘောက်ဖလား နှစ်လုံး၊ ကွန်မြူနတီရှီး နှစ်ခု၊ ကလပ်ကမ္ဘာ့ဖလား တစ်လုံး၊ UEFA ဖလား တစ်လုံး၊ UEFA ကပ်ဖလား နှစ်လုံးတို့ကို ဆွတ်ခူးရဟိထားကေလို့ သိဟိရပါရေ။ ဟုတ်ပါရေ။ ဒီကနေ့ညစွာဘက်သား သတင်းအစီအစဉ်တိကတော့ခါ ဒီလောက်ပါဗျ။ သတင်းတိကို ကျွန်တော်တို့ မောင်နှမနှစ်ယောက်က ပြောပြပီးခခဲ့စွာ ဖြစ်ပါရေ။ ကျွန်တော်တို့ Arakan Princess Media က ထုတ်လွှင့်တင်ဆက်ပီးနေရေ သတင်းအစီအစဉ်တိကို နေ့စဉ် မိုးထဘက် 8 နာရီနဲ့ ညစွာဘက် 8 နာရီတို့မှာ Facebook၊ YouTube နဲ့ Telegram Channel အပြင် website မှာလည်း ဝင်ရောက်ဖတ်ရှုနားထောင်နိုင်ပါရေ။ Android ဖုန်းတိအတွက် Arakan Princess Media Application ကိုလည်း Google Play Store မှာ download ဆွဲပနာ ဝင်ရောက်ဖတ်ရှုနားထောင်နိုင်ပါသင့်ရေ။ အာရက္ခပြည်သူပြည်သား မိတ်ဖက် ညီအစ်ကို မောင်နှမအပေါင်းတို့ အခုလက်ရှိ ကြုံတွေ့နေရတဲ့ အခက်အခဲ အကျပ်အတည်းတိကနေ အမြန်ဆုံး လွတ်မြောက်နိုင်ကြပါစေလို့ ကျွန်တော် Arakan Princess Media ညီအစ်ကို မောင်နှမတိက ဆုမွန်ကောင်း တောင်းပီးလိုက်ပါရေ။ နားထောင်ပီးခရေအတွက်လည်း ကျေးဇူးအများကြီးတင်ပါရေ။